2025 lo si a, a wi yo mo wi, Radio Veritas Asia, nang kwi lu sa mwe sa to, Paplong shu a sara lan 65 do no lo. Paplong shu a 66 do no, le website pha, Facebook pha, YouTube pha, Instagram ma de, Twitter pha, a ko na chan ni wi yung no lo. Pa le, ai do ko na chan le website pha le pha a ga, account no mo wi da, pwokaren.rvasia.org no lo. Pa le, ai do yu se ko na chan ma le, Facebook ba, YouTube ba, Instagram ba de, Twitter ba le pha di a gan account no, mo wi da, RVA Pwo Karen no lo. Ai kwi ba thong bwai mu kwa thong a lo di. A tho bu yo, mwe pa ka na ga ba, mu ka ni yo a gan, sa ta thu a pra lei sing khi no lo. Sama tu a sa du 26, a sa bu la 2013. Thong no la pha, mo khu a ba mu, mo ba sa dong lan we, bo pa mu si ga, le a ma ni a mi dong di ta, le thang we, bo a mo an ga ba, ta la mo a khwa tu no lo. Pa kong ba kong di ong we yai ga ta, pa a gong ong we yai ga lo. Ba a gong la pha no ma ni a mi dong ta, ma ni tu le a tu e. I me pa kong di kong ba la pha no, ma ni tu le kong pha le a mi dong a tu lo. Ta la mo khwa ma yai ma nan da a bo ba no, a we di mi kheng we ta, mi ma we da ko ga de lo. Le pho pha mu no sa ko sha thang we yu khwa ta la mo khwa gai thang phao, le thang na di we an ga a we se. Thong no la pha, pa mu nan la pha no, nan thang ta thong lo ta, ma gi thang dai a mi dong lo. A gong la pha se pa le a kong ba kong di la pha no, phe lam ba le na di a tu se, a gai bo yo pa mi dong lam phe khwe we da lo. Pa le a kong ba kong di la pha khlai se ze ta se we da mwe e, le pa gan de le na di a gan yo, ba le ba tu le le ba ta, le da kha lo le pa an sa ze au ta, khwe ze le na di a gan da na di we se. A we di le khwe ze a bong ba no, ta la mo a khwa gai we da ta, pa le tai wai da no, le ne we le mo pha le a tu ta, sa ka bai tha ta ran lo. La khai thai ta, pa mu nan, au lan thang we la pha no, gai thai we se we da. Ka sa e, ka sa e, wai thang ni pa gan bo. A we no khlai se ze ta se we da, ye long ba na di to do yo, ye ti ya na di e. Ma ta bo no ta, au kho se, a gai bo yo, pa sha a phu khwa, mo gai we a ni ta no lai, a na ri no lai no, na di ti ya e. Ka sa yua, a sa ta thu a pa ra lo. Pa pha a au la mo khu e. Mwe na mei ba se hi da we se. Mwe na ba na mu ai thong na we se. Mwe na ta la ta we tha na we. Le an ku klong yo bo la mo khu a tu no se. Pa pha a au la mo khu e. Mwe na mei ba se hi da we se. Mwe na ba na mu ai thong na we se. Mwe na ta la ta we tha na we. Le an ku klong yo bo la mo khu a tu no se. Pa sa an ko ni de a gan no. Ti la la ba la ni yo se. Kwe pa kwe la, pa sa dai ba, bo. ပခွဲးဖျၢခွဲး ပႃအုဂၤအသမၢမၤ လၢဘၣ်အသိၣ်နီၣ်စဲး ထီၣ်တလ့နုဘၣ်လၢစကျဲဖစီ စကျဲဖစီဖနီၣ်လဂံၢ် ဝဲထုးထၢၣ်ခွဲးလၢဘၣ် ထုးထၢၣ်ခွဲးလၢဘၣ် လၢစစတၢၣ်အဖနီၣ်စဲး ထီၣ်တလ့နုဘၣ်လၢစကျဲဖစီ စကျဲဖစီဖနီၣ်လဂံၢ် ဝဲထုးထၢၣ်ခွဲးလၢဘၣ် ထုးထၢၣ်ခွဲးလၢဘၣ် လၢစစတၢၣ်အဖနီၣ်စဲး။ ပဖးအါအီၣ်လမိၢ်ခူဧၢ, မ့ၢ်နမ့ၢ်ဘၣ်ဆ့ကံဒၣ်ဝဲဆ့, မ့ၢ်နဘၣ်နမုၢ်ဂၤထီၣ်နၢ်ဝဲဆ့, မ့ၢ်နသးလၢထၢၣ်ကွ့ထၢၣ်နၢ်ဝဲ လၢဂၢၢ်ခူကျိယီၤ ဘိလမိၢ်ခူအသိနီၣ်ဆ့, ပဖးအါအီၣ်လမိၢ်ခူဧၢ, ဝဲနမ့ၢ်ဘၣ်ဆ့ကံဒၣ်ဝဲဆ့, ဝဲနဘၣ်နမုၢ်ဂၤထီၣ်နၢ်ဝဲဆ့, ဝဲနသးလၢထၢၣ်ကွ့ထၢၣ်နၢ်ဝဲ လၢဂၢၢ်ခူကျိယီၤ ဘိလမိၢ်ခူအသိနီၣ်ဆ့, ပစၢအၣ်ကိနံဒ့အဂၤနီၣ် ဖံလၢလါဘၣ်လၢနံယီၤဆ့, ခွဲးဖျၢခွဲးလၢ ပစဒၢဘၣ် ဘိပခွဲးဖျၢခွဲး ပၢ်ဂုဂၤအသမၢမၤ လၢဘၣ်အသိနီၣ်ဆ့ ထီၣ်တလ့နုဘၣ်လၢစကျဲဖစီ စကျဲဖစီဖနီၣ်လဂံၢ် ဝဲထုးထၢၣ်ခွဲးလၢဘၣ် ထုးထၢၣ်ခွဲးလၢဘၣ် လၢစစတၢၣ်အဖနီၣ်ဆ့ ထီၣ်တလ့နုဘၣ်လၢစကျဲဖစီ စကျဲဖစီဖနီၣ်လဂံၢ် ဝဲထုးထၢၣ်ခွဲးလၢဘၣ် ထုးထၢၣ်ခွဲးလၢဘၣ် လၢစစတၢၣ်အဖနီၣ်ဆ့။ အၢႆကွံဘၣ်ပခိၣ်နၢ်စၢဖှိၣ်တယၢၣ် လၢအဖီခွဲမုၢ်ကနွံသးအိၣ် ပရၢလၢထါဘၣ်ဝ့ အခိၣ်တၢမွဲ သးဘၣ်ဒဲ ကကျါဘိပၢ်လဂၤ အစဂဲစဝါစုအဂဲ ပရၢလၢထါဘၣ်ဝ့နီၣ်တၢ် ပၢ်အီၣ်ဖျါပထၢထါဘၣ်ဝ့လၢ ပၢ်လဂၤဘၣ်လဂၤ ဖနဲၣ်ထၢၣ်ကါထၢၣ်လိာ်သးအဂဲနီၣ်လီၤ. စနိၣ်အကၠီ မုၢ်ကနွံယီၤ အၢႆဒိၣ်စၢရၢလၢထါဘၣ်ဝ့နီၣ်လီၤ. အၢႆကွံဘၣ်ပခိၣ်နၢ်စၢဖှိၣ်သးဘၣ်ဖုတယၢၣ် ပၢ်လၢဘၣ်ထိၣ်အၣ်စၢ်လၢသးလဖးသံနီၣ် ဘၣ်မၤထၢၣ်ဝ့စဖံးစမါ ရှၢၣ်ရှၢၣ်ယၢ်ယၢ်လံနီၣ်လီၤ. စဖံးစမါ အလဲအလဲစ့ လၢအီၣ်ဘၣ်နီၣ်လီၤ. တၢ်သးအၢႆဒိၣ်စၢလၢအီၣ်ဘၣ်လၢနၢ သးမၢၣ်သးဖျဲးထၢၣ်ဝ့နီၣ်အကၠီ ဘၣ်ဖီၣ်ထၢၣ်ဖံးထၢၣ်စဖံးစမါနီၣ်လီၤ. လၢနၢနၢစွါဘိ ဘၣ်ထိၣ်အၣ်စၢ်လၢသးဂီၤ ဘၣ်ထိၣ်ဖီၣ်ဂၢၢ်ထၢၣ်သးလၢ အဒံၣ်အမါအဖၢနီၣ်လီၤ. ပၢ်လၢဖနဲၣ်ထၢၣ်ကါထၢၣ်စုလဖးသံနီၣ် မၤနၢမၤစၢ်ပရှၢၣ်ပယၢ်နီၣ်ဂီၤ အၣ်န့ၢ်ထၢၣ်ဝ့ အခိၣ်အတၢနီၣ်လီၤ. အနီၣ်တၢ် စုအယီၤ ကလၢဂၤဝ့ဘိ စဖုစဃါဖးဒူၣ်အသိး မွဲအ့ၣ်ဂၤ ပခိၣ်နၢ်စၢဖှိၣ်တယၢၣ် မွဲစဂဲစဖၢၣ်ဘိယီၤသိး ဘိခၢၣ်အမဲရကၤနီၣ်မး အဝ့နီၣ်လီၤ. လၢအမဲရကၤတဲအလၢ် စခၢၣ်ထၢၣ်စၢထီၣ် သၢထုအဖၢ ပမၤဖဲမၤကၢဖုၣ်သံၣ်လဖၣ်အဖၢကိၣ် ပၢဖနဲထၢကၢထၢၣ်စၢဖုၣ်သံၣ်လဖၣ်နီၣ် စဲထၢၣ်စၢ ကဖံးအံၤဝဲအလၢ် ကဖံးအံၤဝဲစၢစအီနီၣ်အကၠီ လီဘျဲလီဘျါထၢၣ်စၢလၢ ပမၤဖဲမၤကၢဖုၣ်သံၣ်အဖၢကိၣ်ဘိနီၣ်ဒိဂီၢ် ထဲကိန့ၢ်ဝဲနီၣ်လီၤ. စၢအယီၤ မွဲတဆါနီၣ် ဖနဲထၢကၢထၢၣ်စၢလီၤ. အၢလဲအၢလီၤဝဲဂီၢ် အၢမၢဝဲနီၣ်လီၤ. စၢအယီၤ အခံအဆါ အစသံစဘၣ်နီၣ်လီၤ. စဘိနီၣ်ဒိအလၢနီၣ်မး အီစွၣ်ဘိ ပခိၣ်နၢ်စၢဖုၣ်သံၣ်ယၢ အၢဃုအၢဃါထၢၣ်လၢစဲ စနီၣ်အကၠီ အၢကွံဘၣ်ထၢၣ်ပှဲၤမုၢ်ခွါ ထံသိသးဘၢၣ်ဖုၣ်သံၣ်လဖၣ်ထီအလိၤ ဖီၣ်ထၢၣ်စူၤဂီၢ် ဘိစဂဲစဖၢလဖၣ်ယီၤ ကဆူၣ်ဘၣ်ထၢၣ်ဒဲအဂၤ ဘၣ်ဂဲဝါထၢၣ်လိၤဝဲနီၣ်အကၠီ ဘၣ်ပဂၢထၢၣ်ဘၣ်ဝဲလီၤ. အၢကွံဘၣ်ပခိၣ်နၢ်စၢဖုၣ်သံၣ်ယၢ ခၢၣ်ထဲနီၣ် အကၢဒူၣ်ထၢၣ် ကဲထၢၣ်ဝဲ စၢဖနဲထၢကၢထၢၣ်စၢပဆါ အခၢၣ်ထဲအခၢၣ်ဃၢ အလၢနီၣ်လီၤ. ဘၣ်နလဲစွၣ်ဘိ တရိ ပယၢ လၤအိ ကမ်ဘီဒီယၤ မွဲထံခၢၣ် ပၢလၢဘၣ်ထိအၢစၢ်လၢသးပၢလဖၣ်သံၣ်နီၣ် စိကီၣ်ထါဝဲလၢ ခၢၣ်ထဲနီၣ်ဂီၢ် ဖနဲထၢကၢထၢၣ်ဒဲဝဲလၢ ထံခၢၣ်လခၢၣ်ဒဲလခၢၣ်နီၣ်လီၤ. မွဲတဆါ ထဲအစစၢဃံစၢလါ စသံစဘၣ်နီၣ် ကဲဝဲဘိ ထိစၢထၢၣ်ဒၣ် စဖနဲထၢကၢထၢၣ်လိသးစမါနီၣ်လီၤ. ထီလခါဒဲဘၣ် ခၢၣ်ထဲအလၢ မၤလိအၢဃါထၢၣ်ဒဲဝဲကစၢ် ပၢလၢလူၤဘီထၢၣ် 90 ယၤဒုနီၣ် လ့ဝဲဒၣ်လၢ စတၢၣ်လဲသးဘျၣ် စမုၢ်စလါအလၢနီၣ်အကၠီ သံယၤဘၣ်ဝဲနီၣ်လီၤ. မွဲတဆါ စၢအလၢလဖၣ်သံၣ်နီၣ် ကဘၣ်ဂါဃ့ဝဲ အလၢအကျဲနီၣ်လီၤ. ပခိၣ်နၢ်စၢဖုၣ်သံၣ်ယၢ မွဲစၢအဂၤယီၤ ခၢၣ်ထဲဖုၣ်သံၣ် စဲထၢၣ်ဝဲနီၣ်အကၠီ ပသံယၤဘၣ်ဝဲလီၤ. ပၢလၢလ့ဂူၣ်လ့ဘဲၣ်စၢလဖၣ် ဆၣ်ယါဝဲပၢလဖၣ် စကိးဘၣ်ကိးသံဆါဝဲပၢလဖၣ် အခံအလဲဆါဝဲပၢလဖၣ် ကျိလၢစဲလၢလအီၣ်ဘၣ်ပၢလဖၣ်နီၣ် အါဒၣ်စၢ ဘၣ်ထိအၢစၢ်လၢသးနီၣ်လီၤ. လခဲကမဲနီၣ်စ့ လီဖိထွဲထၢၣ်ဝဲ စမုၢ်စလါဒဲ ကျိသံစံသံအခဲနီၣ်အကၠီ စဂဲစဖၢလဖၣ်သံၣ်ယီၤ အါထၢၣ်ဝဲနီၣ်လီၤ. အၢကွံဘၣ်ပခိၣ်နၢ်စၢဖုၣ် သးဘၢၣ်ဖုၣ်သံၣ်ယၢ စၢအဂဲအဖၢလဖၣ်သံၣ်ယီၤ ပကဘျၢထၢၣ်ဝဲဘိသံၣ်လဲ ပၢလၢဖနဲထၢကၢထၢၣ်လိသးလဖၣ်သံၣ်နီၣ် ဘၣ်ဖံးအံၤဒၢၣ် ဘၣ်လိၣ်ဒဲအစမၤအဂၤ စါစၢ်လ့လီၤ. စလီဖီၣ်အီၣ်ပဒၢထါစၢနီၣ်စ့ ကဘၣ်မၤထၢၣ်ဝဲ လၢထ့လၢစ့လီၤ. အနီၣ်စွၣ်ဘိ စဂဲစဖၢလဖၣ်သံၣ်နီၣ် ကထဲလၢဆါဝဲ လစဲစဲနီၣ်လီၤ. အၢကွံဘၣ်ပခိၣ်နၢ်စၢဖုၣ်သံၣ်ယၢ ပၢလၢဆၣ်ယါဝဲ မိၢ်ဖးလဖၣ်သံၣ်နီၣ်စ့ စသံယၤနၤသံလလၢလဃ့ဒဲဘၣ် အဖုၣ်အလံလဖၣ်နီၣ် အၢစၢ်ခွဲဝဲသံၣ်နီၣ်လီၤ. စဂဲစဖၢဘိယီဒိ ဆါဝဲနီၣ်လီၤ. လၢနဂ့ၤ တခါကမွဲမိၢ်ဖးနၢမဲ အၢစၢ်အၢအဖုၣ်အဒံၣ်နီၣ် မွဲဝဲဒၣ် မိၢ်ဖးသၢသးလအီၣ်ဘၣ်နီၣ်လီၤ. စဆၣ်စယါနီၣ် ပဖီၣ်ဂၢထၢၣ်ဒၣ် လၢစသံယၤနၤသံန့ၣ်နီၣ်လီၤ. ဘိလလၢမါဘၣ်အဂၤ ပမၤထၢၣ်န့ၣ်နီၣ်လီၤ. စနီၣ်အကၠီ မိၢ်ဖးသံၣ် ဘိလမၤထၢၣ်ဘၣ်စၢအဂဲပယီၤအဂၤ အရ့ဒူၣ်ဝဲလီၤ. အနဲအဃီ အဘၢအထဲလဖၣ်စ့ စၢအဂဲအဖၢဘိယီဒိနီၣ် အံၤဒၣ်ထၢၣ်ဝဲစွၣ်ဘိ စအီၣ်ပဒၢစၢ ကဘၣ်မၤထၢၣ်ဝဲလီၤ. ကဘၣ်ဖီၣ်ထၢၣ်ဝဲထၢအန့ၣ်နီၣ်လီၤ. လခဲကမဲနၢစ့ ကဲထၢၣ်ဝဲသံၣ်နီၣ် အီ စဖဲစမၤ မွဲကန့ၢ်ဂ့ၤဂ့ၤဘၣ်ဘၣ်ဂၤ ပကအီၣ်ဘၣ် ဂ့ၤဂ့ၤဘၣ်ဘၣ်ဂၤနီၣ်အကၠီ ပၢအဲၣ်ဒိးလ့မၤထၢၣ် စဖဲစမၤလဖၣ်နီၣ်စ့ ကဘၣ်ထိဝဲသံၣ်နီၣ်လီၤ. အၢကွံဘၣ်ပခိၣ်နၢ်စၢဖုၣ်သံၣ်ယၢ အံၤပဘၣ်ထိအၢစၢ်လၢသးယိာ်စွၣ်ဘိ ပၢလၢမ့ၢ်ဃံယၤဘှါဝဲ ပမုၢ်ဃံလၤဖုၣ်သံၣ်အဂၤ စသးမဲသးဖျဲအီၣ်ထၢၣ်ဝဲ အနၢ်ထၢၣ်နီၣ်လီၤ. ကၢဝဲလမဲနီၣ်ဘိ ပၢလၢအၢစၢ်ဖနဲထၢကၢထၢၣ်စၢလဖၣ်သံၣ်နီၣ် အကၢဒူၣ်ထၢၣ် လီဃွါဝဲသံၣ်ဘိနီၣ်ဒိလီၤ. အံၤပမုၢ်နၢသ့ၣ်စ့ မ့ၢ်ဃံယၤဘှါလဂၤစွၣ်ဘိ အမ့ၢ်သၣ်လၢဝ့ၢ်အါမးလီၤ, အိုင်ဒိၣ်ဝ့ၢ်အါမးလီၤ, ဘၣ်နလဲၣ်စွၣ်ဘိ အလူဒုၣ်ဃ့ဒုၣ်ဝ့ၢ်အါမးအကၠီနီၣ်လီၤ. မွဲပမုၢ်ပနၢ်ဖုသံၣ်လဖးနီၣ် လၢစသၢၣ်လဲသးဘျၣ် အစဖံးစမါအသးမၢၢ်ဖၢ ဘၣ်ဖံးလၢ်အသးမၢၢ် စါစၢ်လ့လီၤ. မွဲစကဲစဖၢလဖးသံၣ်ယီၤ လၢသးစၢ်ဝ့ၢ်ဘိသံၣ်လဲနီၣ် အဃုအဃါထၢၣ်စူၤလၢ်စ့ၢ် မွဲတၡါ လၢပနၢ်ပဃီအလၢ်အကျဲဘၢ ပၢ်လဂၤဂၤနီၣ် ဘၣ်ထိၣ်အစၢ်သးယိာ်စွၣ်ဘိ ပၢ်ဂုၤဂၤအအိၣ်ထၢၣ်လဖးနီၣ်စ့ၢ် စကျဲပစီထၢၣ်စု ကအီၣ်အါထၢၣ်ဝ့ၢ်နီၣ်လီၤ. ဘိအဂုာ်ခူၣ်ထီၣ်အိၣ် ယစံးထါဝ့ၢ်အသိး ပၢ်အစၢ်ဖနံၣ်ထၢၣ်ကါထၢၣ်လိသးနီၣ် ပၢ်ဂုၤဂၤလၢဒီလီၤ ဂဲၤမၤထၢၣ်ဝ့ၢ်လန့ၢ်ဘၣ်နီၣ်တၢ် ပဘၢပထံး အစမါစၢပၢ်မး မၤထၢၣ်ဝ့ၢ်န့ၢ်နီၣ်အကၠီ ဘၣ်သ့ၣ်ယၤနၢ်သ့ၣ်ထါလိၤဝ့ၢ်နီၣ်လီၤ. စနီၣ်အကၠီ အိုင်ကွံဘၣ်ထၢပှဲၤမုၢ်ခွါ ထံသိသံၣ်ထီအလိၤ စၢအထံၣ်အလၢ်ယီၤ သ့ၣ်ယၤနၢ်သ့ၣ်ထါဂီၤ ဘၣ်ဂၤဃ့ထၢၣ်အဂၤလိၤဝ့ၢ်နီၣ်လီၤ. အထီဘိယီၤစွၣ်ဘိ ပခွါသးဘၢၣ်လဖးစ့ၢ် ဘၣ်ထိၣ်အစၢ်လၢသးယိာ်နီၣ်လီၤ. လၢခဲထၢၣ် အၢနါထၢၣ်ဝ့ၢ်လမ့ၢ်နီၣ် အိုင်ပခၢၣ် စဘၢထံထၢၣ်လိသးစု အံၤဘၣ်ကိးလၢပယၢၤဂီၤ လိင်တူခြင်းဆက်ဆံခြင်း အိၣ်ထၢၣ်ဝ့ၢ်အနးထၢၣ်နီၣ်လီၤ. စနီၣ်အကၠီ ပၡါလဂၤအသၢၣ်သးလၢအီၣ်ဘၣ် စဖံးစမါယီၤ ပၢ်ခမၢသံၣ်ထီအလိၤ ဘၣ်အီၣ်ဖဒၢၣ် မၤလၢမၤခွဲးထၢၣ်အဂၤ အရ့ဒိၣ်အါဝ့ၢ်ယိာ်လီၤ. အိုင်ကွံဘၣ်ပခိၣ်နၢ်စၢဖုသံၣ်ဧၢ, မုၢ်လနံၤယီၤ စလီလၢလါလၢစုအဂၤလၢ ပသးဘၢၣ်ဒဲး ကကျါဘိပၢ်လဂၤ အစကဲစဝါစုအဂၤ ပကအီၣ်ဖျါပထၢဝ့ၢ်ဒၣ်ထယီၤဒဲး ခိမုၢ်နၢနွံမး ပကစၢ်ရၤလၢထဲဘၣ်ဝ့ၢ်နီၣ်အကၠီ အိုင်ကွံဘၣ်ပခိၣ်နၢ်စၢဖုသးဘၢၣ်ဖုသံၣ်လဖးထီအလိၤ မွဲဒိးန့ၢ်ဘၣ် ကစၢ်ယွၤ အစမိၣ်စလၢ် စမိၣ်စၡူ စူၢ်စူၢ်ဂံၢ်စူၢ်ဘှါ ကိးဒံကိးဂၤလၢ်စ့ၢ်. ပၡါကိးယၤယမ့ၢ်နီၣ်ဖးဒ့ၣ် ဖိသၣ်ခွါၡၢက့ၤ ယထံသိၣ်ဒံ န့ၢ်ဖိန့ၢ်မါ လၢနၤဂ့ၤနီၣ်ယန့ၢ်န့ၣ် ဘၣ်ယမ့ၢ်နီၣ်ယဒါရ့ ယဘၣ်ယသးရ့ ယမ့ၢ်သဒၢဖျိရ့ ယယၣ်သၢရ့ ယနၢ်ခးရ့ ပဃိဃာ်ဝ့ၢ်ဖိယီၤရံယီၤ ပၢ်ကအံၤနၤလဲၣ်ဖးဒ့ၣ်ဧၢ, ယထံယသိၣ်ဒံဝါလီၤယၤနီၣ် ယထိၣ်ဝ့ၢ်န့ၣ် ယိၤထၢၣ်လံယီၤထံသိၣ်ဒံ ယိၤဆိၣ်လံယီၤထံသိၣ်ဒံ ပမုၢ်နၢမူဃံဃံလၤလၤ ကနံၤနံၤနီၣ်ယကဂၤထဲကိးန့ၣ် ဖံးနဲရဲဘၣ်နရံၣ်အမ့ၢ်ဂၤ ယသးဝဲနီၣ်အီၤဘ့ၣ်ဘ့ၣ် ယိၤထၢၣ်ထၢထၢၣ်ထံသိၣ်ကိးဂၤဒဲး. ပၡါကိးဝ့ၢ်ယၤ ယမ့ၢ်နီၣ်ဖးဒ့ၣ် ဖိသၣ်ခွါၡၢက့ၤ ယထံယသိၣ်ဒံ န့ၢ်ဖိန့ၢ်မါ လၢနၤဂ့ၤနီၣ်ယန့ၢ်န့ၣ် ဘၣ်ယမ့ၢ်နီၣ်ယဒါရ့ ယဘၣ်ယသးရ့ ယမ့ၢ်သဒၢဖျိရ့ ယယၣ်သၢရ့ ယနၢ်ခးရ့ ပဃိဃာ်ဝ့ၢ်ဖိယီၤရံယီၤ ပၢ်ကအံၤနၤလဲၣ်ဖးဒ့ၣ်ဧၢ, ယထံသိၣ်ဒံဝါလီၤယၤနီၣ် ယထိၣ်ဝ့ၢ်န့ၣ် ယိၤဆိၣ်လံယီၤထံသိၣ်ဒံ ယိၤထၢၣ်လံယီၤထံသိၣ်ဒံ ပမုၢ်နၢမူဃံဃံလၤလၤ ကနံၤနံၤနီၣ်ယကဂၤထဲကိးန့ၣ် ဖံးနဲရဲဘၣ်နရံၣ်အမ့ၢ်ဂၤ ယသးဝဲနီၣ်အီၤဘ့ၣ်ဘ့ၣ် ယိၤထၢၣ်ထၢထၢၣ်ထံသိၣ်ကိးဂၤဒဲး. ယထံသိၣ်ကဂၤထီၣ်ဃုာ်ဝ့ၢ် မုၢ်ကနံၤနီၣ်ယလ့ဂၤကွံာ်ကစၢ် ပမုၢ်နၢလၢယဒါစိယီၤ ယသးဖုဝ့ၢ်တ့ၢ်တ့ၢ် ဖးဒ့ၣ်ဘၣ်အမ့ၢ် ယိၤစဲးလၢဘျဲယိၤဆိၣ်ထံ အခဲအံၤနီၣ်ဃံ ယချဲဒၢကစၢ် ၡီၣ်လၢအခွံအီၤ ပှဲၤဒိၣ်ချိယၤချဲဒၢယၤအ့ၣ် သးနၢ်သးယိၤခံယၤ ကစၢ်ယမ့ၢ်ထံၣ်ဆၢဝ့ၢ်ယမ့ၢ် ယိၤကျဲဝ့ၢ်ယၤလၢချၢလၢဒါ လီဝ့ၢ်ယၤစချဲလၢဖး ယနၢ်ဂၢၢ်ယသးဘၣ်က့ၣ် ဃိဃာ်လၢအဘိသိၣ် ပ ပသျႃးခွါ နါနီၢ်ယဒါ ယမ့ၢ်သွေး ယသူယသးယီၤလွံၢ်ပသျႃးလၢအ့ၣ် ယသျႃးနမ့ၢ်ကစၢ်နနူဝဲနသွါ သၢစံနံၤဘီ ကလၢဃုာ်လၢထ့။ သျႃးခမျၢၢ်အကျါနီၣ် ယမ့ၢ်မၢ်ဖိအ့ၣ် ယကိးတွ့ၢ်ပသျႃးလၢဘၢနဂၤ ယဂၤဖးလၢဝ့ ဃ့ၢ်ဃ့ၢ် သးအဲၣ်သးဆါဆါဖးဒ့ၣ် ယဂၤထဲထီၣ်လိာ်တဝၢဖၢသးနီၣ် မုၢ်နၤသျႃးက့ၤနယၤဆ့တဂၤ ကိးအီၤကွ့ရယၤကစၢ် ယသးနီၣ်ဘၣ်ဆၢမ့ၢ် ကစၢ်ယီၤယမၤလၢန့ၢ်ဘၣ် မွဲကန့ၢ်နကစၢ်အ့ၣ် ခဲဂီၤသမါချုးခီကစၢ် ကယၤခလုၢ်ဝဲစီဖးဒ့ၣ် မုၢ်နၤသျႃးက့ၤနယၤဆ့ ကိးထၢယၤအလုၢ် စဲးလီၤယနၢ်ဝဲအ့ၣ်။ အယၤဝူသၢသွံၣ်အမိၢ်ခွါခွ့က့ၤ အခိၣ်ထီၣ်အဂီၢ်ဖျဲၣ်ဖျ့ၣ် အသးသၢစံဘျဲၣ်လၢနၤအ့ၣ်နီၣ် ယသးယစီဖျီၣ်သျႃးရ့ၣ် ဖးဒ့ၣ်ယၤဆ့ကလၢဘိဂၤနီၣ် ယလ့ဂၤအယ့ၣ်အကၢ်ပဝံဘၣ်အ့ၣ် ထၢဘၣ်ဝ့ၢ်ရဲၣ် လၢကဘ့ၣ်ကနံၤနီၣ် မုၢ်နၤသျႃးက့ၤနယၤဆ့တဂၤ စဲးဖိအဝါခဲပသျႃးလီၤယနၢ်ဧၢ ယဘၣ်ဂၤထဲခ့ နရ့မၤလၢအီၣ်ထၢခလုၢ်ဖးဒ့ၣ် ကစၢ်ယီၤယန့ၢ်ယမၤလၢအ့ၣ် ကဃုသးယဂၤ အဖိသးခွါအသျႃးက့ၤ အိ ဖးဒ့ၣ် ဖးဒ့ၣ်။ ဟဲကွံဘၣ်ပခိၣ်နၢ်ဆၢဖိသံၣ်ဧၢ, မုၢ်လနံၤယီၤယၤဖံးကနၢဖီ ဟဲဒိၣ်ရၤလီၤန့ၢ်ဘၣ်နသံ ယွၤလုၢ်ယွၤထၣ်အဂၤနီၣ်, မွဲဝ့ၢ် ပကဘၣ်သ့ၣ်ကျံၤထၢၣ်မိၢ်မၤရံ ပမုၢ်နၤသ့ၣ်ဆ့လဂၤအဂၤသံၣ်နီၣ်လီၤ. ဟဲကွံဘၣ်ပခိၣ်နၢ်ဆၢဖိသံၣ်ဧၢ, လၢ Magnificat သးဝံၣ်ဆူၣ်ဖၣ် သ့ၣ်ကျံၤထၢၣ်မိၢ်မၤရံအဂၤနီၣ်ပာ်ဝ့ၢ် All generations will call me blessed. ပစုဆါသံၣ်ကဆၢၣ်ဘၣ်ကဆၢၣ် ကိးယၤလၢ ပၢ်အဘၣ်စၢဆူၣ်ဂံၢ်လဂၤနီၣ်လီၤ. ပကဲသလံၣ်စီၤကီၢ် သ့ၣ်ကျံၤထၢၣ်မိၢ်မၤရံအစၢဆူၣ်ဂံၢ် ပမုၢ်နၤသ့ၣ်ဆ့အဆ့ဃံးလဂၤ လၢအနၢ်ထၢၣ်အစသ့ၣ်ကျံၤထၢၣ်ဝ့ၢ်နီၣ်လီၤ. စးထီၣ်လၢဖျိဖျိအိၣ် စသ့ၣ်ကျံၤထၢၣ်ဘိၣ်ထၢၣ်ဘါထၢၣ်နီၣ် Mother Rock ကီၢ် ယွၤအမူၢ်လၢအပဒၢထၣ် ပစုနၢ်ဘူၣ်သံၣ် ကဖီဖျဲးလၢစနိၣ်စနါဒဲး လၢအဝ့ၢ်သံၣ်အစလိၣ်အီၤဘၣ်လၢဖးနီၣ်လီၤ. လၢစဘိၣ်ထၢၣ်ဘါထၢၣ်မိၢ်မၤရံယီၤ စဘါဆူၣ်ဖး စဝံၣ်ဖးဆ့ဃံးဒဲး စဘိၣ်ထၢၣ်ဘါထၢၣ်မိၢ်မၤရံနီၣ်လီၤ. ဟဲကွံဘၣ်ပခိၣ်နၢ်ဆၢဖိသံၣ်ဧၢ, မိၢ်မၤရံနီၣ် ပကဲသလံၣ်စီၤကီၢ်ဖိသံၣ် အီက့ၤလုၢ်ဒူၣ်ဃ့ဒူၣ် လၢယွၤ အီက့ၤထီၣ်ဘၣ် ပသျၢခရၢၣ်ဖိသံၣ်အဂၤနီၣ်လီၤ. မိၢ်မၤရံမၤစၢၤ ပကဲသလံၣ်စီၤကီၢ်ယီၤဘိသလၢ ကစၢ်ယ့ၣ်ၡူးထဲထီၣ်လၢအမူခိၣ်ဂီၤ ပကဲသလံၣ်စီၤကီၢ် စးထီၣ်စပံးစမါလၢဖးနီၣ် မိၢ်မၤရံအၢက့အ့ၣ်ဝ့ၢ် အစဘါဆူၣ်ဖးနီၣ်လီၤ. မိၢ်မၤရံဘၣ်စစိထၢၣ်လၢမူခိၣ်ဘၢမုၢ်ဂီၤ လၢစယၢ်သးအစမါဆၢဒဲး အၢက့ဒၣ်အံၤဘၣ် အဖုၣ်သံၣ်အဂၤနီၣ်လီၤ. ပၢ်လၢအစုနၢ်ဘူၣ်သံၣ်လၢဖးနီၣ် ကန့ၢ်ဘၣ် ယွၤအစဖံး အစယၢ်သးလၢဖးနီၣ် မိၢ်မၤရံ ဘၣ်ကဲဝ့ၢ်လၢစၢအၢက့အ့ၣ် စဘါဆူၣ်ဖးအကျါနီၣ်လီၤ. လၢပစီၤကီၢ်ဖၢနီၣ် မိၢ်မၤရံနီၣ် စထိၣ်နၢ်တၢ်နၢ်စမါနီၣ် မၤဝ့ၢ်လၢကစၢ်ယ့ၣ်ၡူးကၢၢ်ကၢၢ်နီၣ်လီၤ. မိၢ်မၤရံနီၣ် ယူၢ်ရဲၣ်ခွါရဲၣ်ဘၣ် ပသျၢခရၢၣ်ဖိသံၣ်ကိးဂၤနီၣ်လီၤ. မိၢ်မၤရံနီၣ် ပဝ့ၢ်သံၣ်ကိးဂၤ ပၢ်က့ၤစမါဆၢန့ၢ်ဝ့ၢ် ပကဘၣ်ဒုးနဲၣ်ပသးလၢအဝ့ၢ်အီၤကိးဂၤနီၣ်လီၤ. မွဲစပနီၣ် ပကဲသလံၣ်စီၤကီၢ်ယီၤ အစယိၣ်ယၢ်ဘိၣ်ထၢၣ်ဘါထၢၣ်ဘၣ် ကစၢ်မုၢ်နၢမၤရံ အဘိၣ်မုၢ်နံၤအီၤဝ့ၢ်အါမံၤနီၣ်လီၤ. လၢလါအီကူး 15 သၢနီၣ် မွဲစမါလါမၤဖၢဘၣ် မိၢ်မၤရံဘၣ်စစိထၢၣ်လၢမူခိၣ်ဘၢမုၢ် အဘိၣ်မုၢ်နံၤလီၤ. လၢဘိၣ်မုၢ်နံၤယီၤ စဘါဆူၣ်ဖး နိၣ်ဘံၣ်နါအီၤဝ့ၢ်လၢစဝံၣ်ဖးဆ့ဃံး အီၤဝ့ၢ်လၢစဘိၣ်ထၢၣ်ဘါထၢၣ် မိၢ်မၤရံ စၢက့ၤစမါဆၢ လၢမိၢ်မၤရံအီၤနီၣ်လီၤ. လၢစဘိၣ်ထၢၣ်မိၢ်မၤရံ အဘိၣ်မုၢ်နံၤလၢဖးယီၤ စီၤကီၢ်ခိၣ်နၢ်လၢဖး သံယၤထါဝ့ၢ်လၢ စီၤကီၢ်ဖိသံၣ်အဂၤ အလိၣ်လၢဖးနီၣ် လၢကန့ၢ်ဘၣ်စမါဆၢ လၢမုၢ်မၤရံအီၤနီၣ်လီၤ. လါစဲးပထ့ဘၢၣ် ဃိသၢနီၤ မွဲဝ့ၢ်မုၢ်မၤရံအီၤဖျဲၣ်အဘိၣ်မုၢ်နံၤ စမါလါမါဖၢ အီၣ်ဝ့ၢ်လၢစယိယီၤဘိၣ်ထၢၣ်ဘါထၢၣ် မုၢ်မၤရံ စခိၣ်နၢ်မုၢ်မၤရံအစမါဆၢ အစၢ်အၢ အစဘါစူၣ်ဖး မံၤစၢ်စလုၢ်ထၢၣ်အီၣ်ဝ့ၢ် လၢဂီၤလၢဂၤကိးနံၤနီၣ်လီၤ. မုၢ်မၤရံအစဘိၣ်စဘါ မုၢ်နံၤအီၣ်ဝ့ၢ်လၢ မုၢ်နွံအထၢၣ်ဖၢ လၢသ့ၣ်သီၣ်မုၢ်နံၤကိးနံၤ လၢစလုၢ်ထၢၣ်မံၤစၢ် လၢမုၢ်မၤရံအမဲ စဝံၣ်ဖဲစ့ဃံးအီၣ်ဝ့ၢ်လီၤ. လၢလါဖ့ၤဘြူၤဝါရံၤနီၤ မုၢ်မၤရံ ပှၤစတူးဖျီၣ်ထၢၣ်အံၤဘၣ် နၢ်ဘဲနၢ်ဒဲးအဘိၣ်မုၢ်နံၤ လၢခၢၣ်ဖျဲၣ်စၢကီၢ်နီၤ စမါလါမါဖၢအီၣ်ဝ့ၢ် လၢညီၣ်လ့ဘ့ၣ် မေႇရီလၢ်ဒဲး ပၢလဲၣ်အံၤမးစအီၣ်ကီၢ်လီၤဖးနီၣ်လီၤ. စမါလါမါဖၢ မုၢ်မၤရံအဘိၣ်မုၢ်နံၤယီၤ မွဲကဲထၢၣ်ဝ့ၢ်လၢ ပစစုနၢ်ပူၤသ့ၣ် အစစုနၢ်အီၤလၢ မုၢ်မၤရံနီၤ မွဲဝ့ၢ် ယွၤအမိၢ်လၢဂၤ လၢအမါဆၢဘၣ် ပဂၢၢ်ခိၣ်ပူၤသ့ၣ်ကိးဂၤ ပာ်လၢအဒုးနၢ်အသး အီၤလၢမုၢ်မၤရံအဖၢပူၤနီၤ မါဆၢဘၣ်ဝ့ၢ်ကိးဂၤနီၣ်လီၤ. ကစၢ်ယ့ၣ်ၡူးထိသံသးဂီၤ ထဲတၢ်နၢ်လၢမူခိၣ်ဘီမုၢ်ဂီၤနီၤ စထိၣ်နၢ်တၢ်နၢ်စမါ လၢဂၢၢ်ခိၣ်ဖၢယီၤနီၤ မုၢ်မၤရံဆၢရဲၣ်မါဝ့ၢ် လၢကစၢ်ယ့ၣ်ၡူးအထံၣ်အဖျၢၣ်သ့ၣ်ဒဲး စစုနၢ်ပူၤသ့ၣ် ပဆါကြၢးပူၤသ့ၣ်နီၣ်လီၤ. အကွံဘၣ်ပခိၣ်နၢ်စၢပူၤသ့ၣ်ဧၢ, မုၢ်လနံၤယီၤ လၢစမါလါမါဖၢ မုၢ်မၤရံအဘိၣ်မုၢ်နံၤ အစဘိၣ်ထၢၣ်ဘါထၢၣ် မုၢ်မၤရံလၢစယိယီၤသးအဖၢနီၤ လၢစအီၣ်ကီၢ်အဂၢၢ်အကၢဒုးဝ့ၢ်နီၣ်လီၤ. မုၢ်မၤရံစမါဆၢ စယိယီၤဘိၣ်ထၢၣ်ဘါထၢၣ် မုၢ်မၤရံလၢအီၣ်ဘၣ်နီၤ လၢပဂၢၢ် စထိၣ်နၢ်တၢ်နၢ်အဂၢၢ် စကးစဂဲၤကအီၣ်ဝ့ၢ်နါမးလီၤ. စဘိၣ်ထၢၣ်ဘါထၢၣ်မုၢ်မၤရံနီၤ ပစုနၢ်ပူၤသ့ၣ်လၢဖးနီၤ ပကဘၣ်ဘိၣ်ထၢၣ်ဘါထၢၣ်အဂၢၢ် လုၢ်ဝ့ၢ်တစှၤလ့ၣ်လီၤ. လၢစအီၣ်ကီၢ် အီက့ၤထါအံၤဘၣ် စဘိၣ်ထၢၣ်ဘါထၢၣ် ဘိၣ်မုၢ်နံၤ လၢကဘၣ် ဘါသးပနၢ်ဆၣ် ကဘၣ်ဘိၣ်ထၢၣ်ဘါထၢၣ် ယိယီၤမုၢ်မၤရံလုၢ်ဝ့ၢ်လီၤ. ကဘၣ်ဒုးနၢ်ပသးလၢမုၢ်မၤရံအီၤလုၢ်ဝ့ၢ်နီၣ်လီၤ. အံၤမွဲပာ်က့ၤပစုနၢ်သး ပစဒုးနၢ်သးလၢမုၢ်မၤရံအီၤနီၣ်လီၤ. အကွံဘၣ်ပခိၣ်နၢ်စၢပူၤသ့ၣ်ဧၢ, စယိယီၤဘိၣ်ထၢၣ်ဘါထၢၣ်မုၢ်မၤရံနီၤ ဝူစအီၣ်ကီၢ်စ့ဃံးအီက့ၤထါအံၤဘၣ် မုၢ်နံၤမုၢ်သၢအီၣ်ဝ့ၢ်သိး ပဝ့ၢ်ကိးဂၤသးနၢ်စ့ၣ် လၢပစသးမၢၣ်အဖၢ လၢပကဘၣ်အီၣ်ဝ့ၢ်လၢစစုနၢ် စဘိၣ်ထၢၣ်ဘါထၢၣ်မုၢ်မၤရံအီၣ်ဝ့ၢ်နီၣ်လီၤ. လၢစစုနၢ်န့ၣ်အဖၢယီၤ မွဲ ပလ့ဘိၣ်ထၢၣ်ဘါထၢၣ်မုၢ်မၤရံ လၢဝ့ၢ်ညီၣ်လ့ဘ့ၣ်န့ၢ်ဝ့ၢ်ကိးနံၤလီၤ. အံၤမွဲပလ့လၢထီဘၣ်မွဲဂ့ၤ ပလ့လၢဘၣ်ဘၣ်လၢနၤ လၢပအီၣ်အလၢ် ပဘိၣ်ထၢၣ်ဘါထၢၣ်မုၢ်မၤရံန့ၢ်ဝ့ၢ်နီၣ်လီၤ. ပဝံဖဲစ့ဃံး န့ၢ်ဝ့ၢ်ကိးနံၤ လၢပကန့ၢ်ဘၣ်စမါဆၢအဂၢၢ်နီၣ်လီၤ. စထိၣ်နၢ်တၢ်နၢ်ကန့ၢ်ဝ့ၢ်လၢပဂၢၢ်နီၤ ပကဘၣ်ဒုးနၢ်ပသးလၢမုၢ်မၤရံအီၤနီၣ်လီၤ. ပကန့ၢ်ဘၣ် စထိၣ်နၢ်တၢ်နၢ်အဂၢၢ်ဒဲး ပစစုနၢ် ကဂၢၢ်ခၢၣ်ထၢဆူယၤအဂၢၢ်နီၤ ပကဘၣ်အီက့ၤ စယိယီၤ စဘိၣ်ထၢၣ်ဘါထၢၣ်မုၢ်မၤရံ Devotion to Blessed Mary ကဘၣ်အီၣ်ဝ့ၢ်နီၣ်လီၤ. မုၢ်တနံၤယီၤအဂၤ ပစဃိထံၣ်ဃိဒီးနီၤ မွဲဝံၤဒၣ်ထုယီၤလီၤ. အကွံဘၣ်ထီၣ်မွဲဒ်သိးထီအလိၤ မွဲနသံၣ်လီၤကွံထၢၣ်မၤဝ့ၢ်ဒုး ကစၢ်ယွၤအစဆူၣ်ဂံၢ်ဆူၣ်ဘှါ အစအံၤစကွံ အစမုၢ်စဆူ ကိဒီကိဂါလါစိၣ်နဲ။